ཇུ་ལེ་སློབ་ཕྲུག་གུན། དེ་རིང་ང་ཁྱེར་ཏེ་ན་ཡང་བི་ཌིའོ་ཅིག་ཁུར་ཏེ་ཨི་ཀ་མཇལ་ཏེ་ཡིན་ཡང་མཉམ་པོ། ཨེནྜ་དེ་རིང་ང་ཏང་ཁྱེར་ཏེ་ན་ཀ་ཟུག་ཤེས་ཁྱེར་ཏེ་ང་ཏང་སྔན་མ་བི་ཌིའོ་ཡིན་ན་ང་ཏང་བེ་སིཀས་ཨོཕ་ཀོ་ཌི་ལེ་ཊ་རལས་ཅོས་པིན། ད་དེ་རིང་ང་ཏང་ཁྱེར་ཏེ་ན་ཀོ་ཌི་ལེ་ཊ་རལ་ལི་ཐིའོ་རེམས་སོན་ཅོ་ཡིན། ད་ཐིའོ་རེམས་པོ་ཅི་ཕི་ཅོ་ཡིན་ཟེར་ན་ཁྱོད་ཀྱི་ཐིའོ་རེམས་པོ་ཚང་མ་སང་ཁག་ཅན་ཆ་རུག་ཟེར་འདུག་ཧ་ལ་ལེ་མེ་ཐ་མེ་ཊིཀས་ཡིན་ན། ཁྱོད་ཀྱི་ཅི་ཕི་ཡིན་ནོག་ཟེར་ན་ཁྱོད་ཀྱི་ང་ཏང་ཧར་ཀོ་ཤན་ཅིག་ཀ་ང་ཏང་ཨེག་སར་སའིཛ་ན་ཅོ་ཡ་ཨེག་ཛམ་པལ་ཅིག་ཡོད་དོ། ཏེ་འོན་ཁྱེར་ཏེ་ན་ཏེ་བོའི་མེན་བོ་ཧ་ལ་མེན་བོ་ཨ་གར་ང་ཏང་ཏེ་ཀ་ནེ་ཡང་ཀ་ཟུག་ཤེས་ང་ཏང་ཏེ་ཌི་ཕའིན་ཆ་རུག་ཟེར་ཏེ་ཨ་གར་ལྟ་ན་ཏེ་ང་ཏང་ཏེ་བོ་ཐིའོ་རེམ་མཉམ་པོ་རི་ལེ་ཊེཌ་ཡོང་འདུག་ཧ་ལ་ལེ། ཏེ་ནེ་ང་ཏང་ཐིའོ་རེམ་བོ་སྦྱང་ཅེས་མ་ཁག་ཅན་ཆ་རུག་ཟེར་འདུག། ཏེ་ཕི་ཡ་ངས་ཁྱེར་ཏེ་ན་ཁྱེད་རང་ཉེ་རང་ཕྲུ་གུ་ལ་ཁྱེར་ཏེ་ན་ཐིའོ་རེམ་ཚང་མ་ཧ་གོ་ཅོ་ཡིན། ཏེ་ན་ཐིའོ་རེམ་མེ་བཞག་སྟེ་ཏེ་ནེ་ང་ཏང་ཁྱེར་ཏེ་ན་ཙམ་ཞིག་ཨེག་སར་སའིཛ་ཀོ་ཤན་ཡོད་ཏེ་བོ་ཁྱེར་ཏེ་ན་མ་ལ་མོ་ཅོས་ཏེ་ཅོ་ཉན་ཅེས་ཡིན་ནོག། ཨེནྜ་ཕརསྚ་ཐིའོ་རེམ་བོ་ཀ་ང་ཏང་ཀོ་ཌི་ལེ་ཊ་རལ་ཟེར་ན་ཡོད། ཏེ་ཐིའོ་རེམ་བོ་འདུག། ཏེ་ནེ་ཕརསྚ་ཐིའོ་རེམ་བོ་ཟེར་འདུག། A diagonal of a parallelogram divides it into two congruent triangles. ཡ་ནི་ཀི་པེ་ར་ལོ་གྲམ་མེ་ན་ང་ཏང་ཌའི་གོ་ནལ་ཅིག་ཌྲོ་ཅོ་ཅིག། ཨེག་པེ་ར་ལོ་གྲམ་མེ་ན་ང་ཏང་ཌའི་གོ་ནལ་ཅིག་ཌྲོ་ཅོ་ཅིག། ཏེ་བོ་ཁྱེར་ཏེ་ན་ཏེ་ཌའི་གོ་ནལ་ལེ་ཏེ་པེ་ར་ལོ་གྲམ་བོ་ཊུ་ཀོན་གྲུ་ཨེནཊ་ཊྲའི་ཨེང་གལ་ཟེར་ན་ཨ་ཟུག་ཌན་ཌེ་ན་མ་ཏལབ་ཟེར་ཏེ་ནོག། ཀོན་གྲུ་ཨེནཊ་མ་ནེ་བ་ར་བར་ཙོགས་ཁོ་རང་ཡིན་ན་སོ་སོ་ཅོ་རུག་ཟེར་འདུག་ཧ་ལ་ལེ། ད་ཏེ་བོ་ཀ་ཟུག་ཤེས་ཅོ་རུག་ཟེར་ན། First we will draw a parallelogram. སོང་། ཡུ་པེ་ར་ལོ་གྲམ་ཅིག་ཡིན་ནོག། པེ་ར་ལོ་གྲམ་ནི་པྲི་བི་ཡས་ཨ་ཟུག་ཡིན་ན་ཨ་ཟུག་བེ་སིཀས་ཡིན་ན་ཟེར་ཐོད་བི་ཌིའོ་ཡིན་ན་ཀི་པེ་ར་ལོ་གྲམ་ཁྱེར་ཏེ་ན་ཨི་ཟུག་ཞིག་ཕི་གར་ཅིག་ཡིན་ནོག། ཀློས་ཕི་གར་ཅིག། ཀ་ང་ཏང་ཀོ་ཌི་ལེ་ཊ་རལ་ཟེར་ན་ཀ་ན་ཁྱེར་ཏེ་ན་ཕོར་སའིཌ་ཡོད་ནོག། ཨེནྜ་ཀ་བོའི་ཨ་པོ་ཟིཊ་སའིཌས་ཨ་པོ་ཟིཊ་ཧ་ལ་ལེ་ཨ་པོ་ཟིཊ་སའིཌས་སུན་པེ་ར་ལེལ་ཡོད་ནོག། ཡ་ནི་ཀི་ཨི་སའིཌ་ན་ཨི་སའིཌ་བོ་པེ་ར་ལེལ་ཡོད་ནོག། ཨི་སའིཌ་བོ་ན་ཨི་སའིཌ་པེ་ར་ལེལ་ཡོད་ནོག། སོང་ང་མ་སོང་། ཨོ་ཀེ། ད་ཏེ་ན་ཁྱེར་ཏེ་ན་ཏེ་སྟིང་ནེ་ཁོས་ཟེར་འདུག་ཧ་ལ་ཏེ་ན་ཌའི་གོ་ནལ་ཅིག་ཌྲོ་ཅོ་ན། ཏེ་ནེ་ཏེ་ཌའི་གོ་ནལ་བོ་ང་ཏང་ཨི་ཟུག་ཤེས་བཏང་ན། ཨེནྜ་ཕརསྚ་ཨི་བོ་ང་ཏང་མིང་བོར་ཡིན། ABCD། ཨོ་ཀེ། ཨི་ABCD ཁྱེར་ཏེ་ན་པེ་ར་ལོ་གྲམ་ཡིན་ནོག། ཨེནྜ་ཏེ་ན་AC ཁྱེར་ཏེ་ན་ཌའི་གོ་ནལ་ཅིག་ཡིན་ནོག། ཨེནྜ་ཌའི་གོ་ནལ་བོ་ཏེ་བོ་ཟ་ནོག་ཀ་བོ་ཁྱེར་ཏེ་ན་ཝར་ཊེགས་ཊུ་ཝར་ཊེགས་ཇོའིན་ཅོད། སོང་ང་མ་སོང་། ཨོ་ཀེ། ཏེ་ནེ་ད་ཐིའོ་རེམ་བོ་ང་ཏང་བྲིས་ཙ་ནེ་ཨི་ཟུག་ཤེས་བྲིས་དགོས་འདུག། གི་ཝན། ཀ་བོ་ང་ཏང་བཏང་སྟེ་ཡོད། ཀ་བོ་ཀོ་ཤན་ཡིན་ན་ཟེར་ཏེ་ཡོད། ཏེ་བོ་སོང་ཏེ་ན་གི་ཝན་ཟ་ནོག། ཨེནྜ་ཏེ་བོ་ཁྱེར་ཏེ་ན་ཡིན་ནོག། ABCD is a parallelogram. ABCD is a parallelogram. སོང་མ་སོང་། ཨེནྜ་ཏེ་ན་པེ་ར་ལོ་གྲམ་ཡིན་ན་AC ཁྱེར་ཏེ་ན་ཌའི་གོ་ནལ་ཡིན་ནོག། And AC is a diagonal. སོང་ལེ། ཡ་ལེ། ད་ཏེ་བོ་སོང་སྟེ་སྟིང་ནེ་ཨབ་ཨུསྐེ་བཱད་ནེགསྚ། ནེགསྚ་ཅི་ཅོ་ཅེས། ནེགསྚ་བོ་ཁྱེར་ཏེ་ན་ཏེ་ནེ་གི་ཝན་ད་ཡིན་ན་ཀོན་སི་ཊྲག་ཤན་ཅིག་ཅག་ཅོ་ཅེས་ཤིག་མི་རུག། ཐིའོ་རེམ་ཡིན་ན། ཏེ་ནེ་ཏེ་སྟིང་ནེ་ཊུ་པྲུཕ། ཀ་བོ་ང་ཏང་པྲུཕ་ཅོ་ཅེས་ཧ་ལ། ཀ་བོ་ཁྱེར་ཏེ་ན་ང་ཏང་དགོས་ཤེས་ཡིན། In the end ཀ་བོ་ཀོ་ཤན་ཇོ་མང་ར་ཏེ་བོ་ཁྱེར་ཏེ་ན་ཊུ་ཀོན་གྲུ་ཨེནཊ་ཊྲའི་ཨེང་གལ་ཟེར་ན་དགོས་རུག་ཟེར་ཁན་བོ། ཡ་ནི་ཀི་ཊུ་ཀོན་གྲུ་ཨེནཊ་ཊྲའི་ཨེང་གལ་བ་ར་བར་ཡིན་ན་ཅོ་རུག་ཟེར་ཁན་བོ་ཏེ་བོ་སྟན་ཅེས་ཡིན་ནོག། ད་ཏེ་བོ་ཅོ་ལ། हम क्या करेंगे? हम ད་ཨི་ཀ་ཊྲའི་ཨེང་གལ་གཉིས་ཨོབ་བི་ཡས་ལི་ང་ཕི་གར་ཀ་གཟིགས་སེ་ནོག་པ། ཨི་ཕི་གར་ཀ་ཅབ་གཟིགས་ས་ཅིག་ང་ཏང་ཨི་ཀ་ནེ་ཅབ་མཐོང་འདུག་ལེ། ཡ་ནི་ཀི་ཨི་ཀ་ཊྲའི་ཨེང་གལ་གཉིས་བིང་འདུག་ཨ། ད་ང་ཏང་ཨི་ཟུག་ཤིག་པོར་ཤན་ཅིག་ཅོས་བཏང་ན། རཕ་པོར་ཤན་ཅིག་ཅོས་ན་རཕ་པོར་ཤན་ནེ་ན་ང་ཏང་ལྟ་ན་ཊྲའི་ཨེང་གལ་གཉིས་འདུག་ལེ། एक ट्रायंगल का नाम है ADC। ADC दो मिनट ले। ADC ཨི་ཟུག་གི་སྟིང་མ་ཊྲའི་ཨེང་གལ་བོ་ལེ། ABC། ABC། ཨི་ཊྲའི་ཨེང་གལ་གཉིས་ཀ་ནོག་ཧ་ལ་ལེ། ད་ཨི་ཊྲའི་ཨེང་གལ་གཉིས་ཀ་ཀོན་གྲུ་ཨེནཊ་ཕིངས་ཏེ་སྟོན་ཟེར་ཏེ་ནོག། སོང་མ་སོང་། ད་ཏེ་བོ་ཅོ་ལ་ཏེ་བོ་ང་ཏང་ཊུ་པྲུཕ་ན་བྲིས་ཅེས། ཊྲའི་ཨེང་གལ་ADC ཨི་བོ་ཀོན་གྲུ་ཨེནཊ་སའིན་ཡིན་ཟ་ནོག་ཧེ་སིམ་བོལ་བོ། ཏེ་ནེ་ཊུ་ཊྲའི་ཨེང་གལ་ABC། ད་ཨི་བོ་in the end ཨི་བོ་པྲུཕ་ཅོས་ཏེ་སྟན་ཅེས་ནོག། སོང་མ་སོང་། ཨབ་ནེགསྚ་པོ་ནོག་སྟེབ་པོ་པྲུཕ། ཨོ་ཀེ། པྲུཕ་ཟེར་ར་ཅིག་ཏེ་ནེ་ང་ཏང་ཨི་ཊྲའི་ཨེང་གལ་གཉིས་ཀ་ནེན་ཅེས་ནོག། ཏེ་ཕི་བྲིས་ཅེས་ནོག། In two triangles, ཡོ་ང་ཏང་མེ་ཐ་མེ་ཊིཀས་སི་ན་ཤོརཊ་སི་ན་བྲིས་ན་འགྲིག་ཏེ་ནོག། In two triangle ཅོས་ཏེ་ན apostrophe s triangles. In two triangles, triangle ADC DC and triangle ABC. ད་ཨི་སང་ཕར་དར་སི་ཊེབ་ཡོག་ག་ཆ་སང་ང་ལ་ཡང་ཨིན་ན་རཕ་པོར་ཤན་ཨིན་ན་ཆུང་ཅིག་ཡང་ཤད་ཨིན། ཇེ་སེ་ང་ཏང་པྲི་བི་ཡས་ཅེབ་ཊར་ཟུན་ནེ་ང་ཏང་སིལ་ཏེ་ཡོད་དོ། Lines and angles ཨིན་ན་ཏེ་ཙ་ནེ་པེ་ར་ལེལ་ལའིན། པེ་ར་ལེལ་ལའིན་ཉིས་ལ་ཧ་ལ་ལེ། ཨི་པེ་ར་ལེལ་ལའིན་ཉིས་ཀ་ཨི་ཉིས་ཀ་པེ་ར་ལེལ་ཨིན་ནོག་ཧེ། ཨོལ་རེ་ཌི་པེ་ར་ལེལ་ཨིན་ནོག། ཨི་པེ་ར་ལེལ་ཉིས་ཀ་ལའིན་ལ་ཨི་ཟུག་ཤིག་ལའིན་ནེ་ཨིན་ཊར་སེཀ་ཅོ་ཅིག་ཏེ་ལའིན་བོ་ཊྲན་སི་ཝར་སལ་ལའིན་ཟེར་ནོག། ཨི་ལའིན་བོ་ཊྲན་སི་ཝར་སལ་ལའིན་ཟེར་ནོག། འོ་ཏེ་ཊྲན་སི་ཝར་སལ་ལའིན་ནེ་ཁྱེར་ཏེ་ནང་ཀོ་རེས་པོན་ཌེནས་ཨེང་གལ་ཕིང་ང་ནོག། པེ་ར་ལེལ་ལའིན་ནི་ནང་ཁོ་ཧེ་ཀོ་རེས་པོན་ཌེནས་ཨེང་གལ་ཕིང་ང་ནོག་ཅིག། ཨེནཌ་ཨོལ་ཊར་ནེཊ་ཨེང་གལ་ཕིང་ང་ནོག། ཨེནཌ་སབ་པི་ལི་མེན་ཊ་རི་ཨེང་གལ་ཡང་ཕིང་ང་ནོག། ཡ་ནི་ཀི་ཏེ་བོ་ང་ཏང་ཀོན་སི་ཀིའུ་ཊིབ་སབ་པི་ལི་མེན་ཊ་རི་ཨེང་གལ་ཡང་ཟེར་ན་འགྲིག་ནོག། ད་ང་ཏང་ཨི་ཀ་ཅི་གོས་འདུག་དག་ས་ལ། དག་ས་ང་ཏང་ཨི་ཧི་སབ་ཀ་ལྟ་ན་ཨི་ཀ་ད་ཨི་ཕི་གར་ཀ་ལྟ་ན་ཨི་ཉིས་ཀ་མ་ལྟ་ཧེ། ད་ཨི་ཀ་ལྟ་ཅིག་ཏེ་ཙ་ནེ་ང་ཏང་ཟེར་ཏེ་ཡོད། ཨི་ཉིས་ཀ་ཧ་ལ་ལེ། ཨི་ཉིས་ཀ་བོ་ཁྱེར་ཏེ་ན་ང་ཏང་ཅི་ཟེར་པིན། ཨོལ་ཊར་ནེཊ་ཨིན་ཊི་རི་ཡར་ཨེང་གལ། ཅི་ཟེར་པིན། ཨོལ་ཊར་ནེཊ་ཨིན་ཊི་རི་ཡར་ཨེང་གལ། སེམ་ཝའིས་ཨི་བོ་ནོག། ये भी एक alternate interior angle है। यानी कि ཨི་ཝན་ན་ཨི་ཊུ་ཨིན་ན་ཨི་ཐྲི་ན་ཕོར་ཨིན་ན་ཝན་ན་ཊུ་ཌན་ཌ་ནོག། ཐྲི་ན་ཕོར་ཌན་ཌ་ནོག། Alternate interior angles. Similarly ཏེ་ན་ཙོགས་ལ་ཨི་ན་ཨི་ཟུག་ཅོས་ཏེ་ན་ཨོལ་ཊར་ནེཊ་སོང་ཏེ་ནོག། ཏེ་ནེ་ཨི་ན་ཨི་ང་ཏི་ཨོལ་ཊར་ནེཊ་སོང་ཏེ་ནོག། སོང་མ་སོང་། ད་ཨི་ཀ་ཆ་ཅིག། ཨོ་ཀེ། ཏེ་ནེ་ད་as per this figure ཧ་ལ་ཡ་ནི་ཀི་ alternate interior angles, similarly the same ང་ཏང་ཨི་ནང་ཁོ་ཅོས་པིན། ཏེ་ནེ་ང་ཏང་ཊུ་ཊྲའི་ཨེང་གལ་ནེན་ཏེ་ནོག། ཏེ་ནེ་ཏེ་ཊྲའི་ཨེང་གལ་ཉིས་ཀའི་མིང་བོ་ང་ཏང་བྲིས། ད་ང་ཏང་ཅི་བྲིས་ཅེས་ནོག། ད་བྲིས་ཅེས་ནོག། ཀའོ་ཡོང་ང་ཐ་ལ། ཏེ་ནེ་སེམ་སའིཌ་ཀ་བོར་ཟ་ནོག། ཇེ་སེ་ཀི་ཉམ་གོ་མ་ནེ་བྲིས་ཊྲའི་ཨེང་གལ་ADC ཡོད་པིན་ཧ་ལ། ཏེ་ནེ་ and triangle ABC ཡོད་པིན། སོང་མ་སོང་། རང་རང་སེམ་སའིཌ་ཀ་ཅབ་བོར་ཟ་ཏེ་ནེ་ལྡེ་མོ་ཅོས་ཏེ་ཧ་གོ་ལ་ལ་མོ་ཆ་ནོག། ཨོ་ཀེ། ད་ཨི་ན་ཨོལ་ཊར་ནེཊ་པོ་ནོག། ཨེང་གལ། ཡོ་ཨེང་གལ་ལི་སའིན་ཨིན་ནོག། DAC is equal to ཨི་ DAC ཨི་ལའིན་བོ་ཧེ་ལེ། ཨི་ཨེང་གལ་བོ་ DAC is equal to angle ACB. ཏེ་ང་ཏང་བི་ཀོས་ཟེར་ཏེ་ཤད་གོས་ས་ནོག། Alternate interior angles. So first, next ཀ་སྐྱོད་ད་ཏེ་སྟིང་ནེ་ཨི་བོ་ཚར་ཏོང་ད་ཨི་ཙོགས་པོ་ཧེ། ད་ནེགསྚ་ཀ་ཏེ་སྟིང་ནེ་ཨེང་གལ། ཏེ་ནེ་ཨེང་གལ་ DAC ན་ ACB ཡོངས་ཏ། ཏེ་སྟིང་ནེ་ DCA is equal to DCA is equal to CAB. CAB. Same because of alternate interior angles. ཨི་མེ་ཐ་མེ་ཊིཀས་སི་ན་ LS བྲིས་ན་ཏེ་བོ་ཨེང་གལ་ཟེར་ནོག་ཧེ། LS མ་ནེ་ཨེང་གལ་ཟེར་ནོག། ཨི་ཏུ་བོ་ཤོརྚ་ཕོརམ་ཨིན་ན། ཨོ་ཀེ། ཨ་ཆ་ད་ཉིས་ཡོང་ས་ལ། ད་ང་ཏང་ཏེ་སྟིང་ནེ་ཀོན་གྲུ་ཨེནྚ་ཨིན་ན་ཨེས་ང་ཏང་ཊྲའི་ཨེང་གལ་སི་ན་སིལ་ཏེ་ཨིན་པིན། ཀོན་གྲུ་ཨེནྚ་སི་ན་རུལ་ཁ་ཅིག་ཕོག་ག་ནོག། ཇེ་སེ་ཀི་side side side, angle side angle, side angle side, ཏེ་ནེ་ཨེང་གལ་ཨེང་གལ་ཨེང་གལ་ཏེ་ཀྲའི་ཊེ་རི་ཡ་ཁ་ཅིག་ཡོད་པིན། འོ་ཏེ་རི་གཱར་ཌིང་ཨི་ཀོ་ཤན་བོ་གྲུབ་ཏེ་ནོག། སོང་མ་སོང་། སེམ་ཝའིས། ཡ་ལེ། ད་ལཱསྚ་པོ་ཅི་ལུས། ད་ལཱསྚ་པོ་ང་ཏང་ཁྱེར་ཏེ་ན་ཨིན་ན་ང་ཏང་ལྟ་ཅིག་ཨི་སའིཌ་བོ་ཧ་ལ་ལེ། ཨི་སའིཌ་བོ་ཉིས་ཀའི་ནང་ཀོ་མོན་ཡོང་དུག་ཨ། AC AC། ཏེ་ནེ་ AC བོ་ཨི་ཀ་ཁྱོང་ང་ཛད། AC equal to AC. That means ཏེ་བོ་ཁྱེར་ཏེ་ང་ཏང་ཀོ་མོན་སོང་ཏེ་ནོག། སོང་མ་སོང་། ད་བས་ཙམ་ཞིག་ང་ཏང་གོ་ཤེས་ཡོད། ཀའོ་བཞག་སྟེ་ཁྱེར་ཏེ་ང་ཏང་ཨི་ཊྲའི་ཨེང་གལ་ཉིས་ཀ་ཀོན་གྲུ་ཨེནྚ་ཕིང་ཅེན་ཏེ་ཨི་ཀ་ང་ཏང་ཐོབ་སྟེ་ནོག། ཏེ་ནེ་ཨི་ཀྲའི་ཊེ་རི་ཡ་ཀ་ཀྲའི་ཊེ་རི་ཡ་ཕོལ་སོང་སྟེ་ཨི་ཊྲའི་ཨེང་གལ་ཉིས་ཀ་ཀོན་གྲུ་ཨེནྚ་གྱུར་ཏེ་ནོག་ཟེར་ན་ཏེ་བོ་ནོག་ལེ། Angle, side, angle. ཀ་ཀྲའི་ཊེ་རི་ཡ་སོང་ཏེ་ནོག། Angle, side, angle. ཨོ་ཀེ། ཏེ་ནེ་ང་ཏང་ད་ཀྲའི་ཊེ་རི་ཡ་ཀ་བོ་བཞག་སྟེ་ཊྲའི་ཨེང་གལ་པོ་ཨ་ཟུག་གོ་ཀོན་གྲུ་ཨེནྚ་ཕིང་ཏེ་ནོག་ཟེར་ན། Therefore, triangle ADC is congruent to, symbol of congruent sign བོ, to triangle ABC by rule of angle, side, angle. སོང་མ་སོང་། ཨེང་གལ་སའིཌ་ཨེང་གལ་ལི་ཀྲི་ཊེ་རི་ཡ་ཡང་གི་རུལ་བཏང་སྟེ་ང་ཏང་ཁེ་ཏེ་ན་ཨི་ཊྲའི་ཨེང་གལ་ཉིས་ཀ་ཀོན་གྲུ་ཨེན་ཊ་བིང་ཏེ་ནོག། ཡང་གི་ in the very beginning ཐིའོ་རེམ་མེ་ང་ཏང་ཅི་བྲིས་ཏེ་པིན་གི་ཊྲའི་ཨེང་གལ་ཉིས་ཀ་ཀོན་གྲུ་ཨེན་ཊ་ཕིངས་ཏེ་སྟོན་ཟེར་ཁན་བོ་ཧ་ལ། ཀའོ་ཁེ་ཏེ་ང་ཏང་ནི་དུན་ལ་པྲུཕ་ཅོས་ཏེ་ལྟན། ཏེ་ན་ཙོགས་ལ་ཐིའོ་རེམ་ནམ་བར་སེ་ཀེནཌ། In a parallelogram, short form ཨིན་ན, in a parallelogram, opposite sides are equal. Opposite sides are equal. Okay. So what's this mean? ད་ང་ཏང་ཨིས་ཀེ་ད་ང་ཏང་ཅི་ཧ་གོ་རུག་ཨི་ཀ་ནེ་ཟེར་ན་མ་ཏལབ་ in a parallelogram, པེ་ར་ལེ་ལོ་གྲམ་ཨིན་ན་ཨོ་པོ་ཟིཊ་སའིཌ་སུན་དྲན་ད་ཡོང་ནོག་ལོ་ཧ་ལ། ད་ཏེའོ་ཀ་ཟུག་ཤེས་པིན། Converse again, previous theorem ང་ཏང་ཆ་ན་པྲི་བི་ཡས་ཐིའོ་རེམ་ཨིན་ན་ང་ཏང་ཀམ་པི་ལིཊ་ང་ཏང་ཏེ་ན་ཧ་གོ་ཏེ་ནོག་གི་ཀ་ཟུག་ཤེས་ཊྲའི་ཨེང་གལ་ཁེ་ཏེ་ན་ཀོན་གྲུ་ཨེན་ཊ་ཕིངས་ཀྱག་ཧ་ལ། ད་ཏེ་ན་སེམ་ང་ཏང་པུ་ར་སི་ཊེཔ་སུན་ཕོ་ལོ་ཅོས་ཏེ་སྟིང་ནེ་ཏེ་ན་སེམ་སི་ཊེཔ་སུན་ཕོ་ལོ་ཅོ་ཅེ་ནོག། In the end ཧ་ལ། In the end ང་ཏང་ཁེ་ཏེ་ན་आप लोगों ने कहना है, ཉེ་ཞའོ་ནེ་ཟེར་ཅེས་ཨིན་ནོག་ཨེནཌ་བེ་ཀ་པུ་ར་ཀོན་གྲུ་ཨེན་ཊ་པོ་ཕིངས་ཏེ་སྟིང་ནེ་ཧེ། ཏེ་སྟིང་ནེ་ཉེ་ཞའོ་ནེ་ཟེར་ཅེས་ཨིན་ནོག་གི་ཊྲའི་ཨེང་གལ་ད་ཨི་ཀ་ཨེནཌ་ག་ལེབ་ཀྱག་པ་ཇེ་སེ་ཀི་སོ་རི། ADC, triangle ADC is congruent to triangle ABC. ཡུ་པྲུཕ་སོང་ཏེ་པིན་པྲི་བི་ཡས་ཐིའོ་རེམ་ཨིན་ན་ཧ་ལ། ཀའོ་ཐིའོ་རེམ་ནམ་བར་ང་ཏང་ཅོས་པིན་ 1 ཨིན་ན། ད་ཐིའོ་རེམ་ནམ་བར་ 2 བོ་བས་ཇསཊ་ཨིན་ན་བའི་སྟིང་ནེ་ནོག། ཨིན་ན་བ་ཅབ་ཨན་སར་བིང་སྟེ་སྟིང་ནེ་ནོག། ཏེ་ན་ཁེ་ཏེ་ན་ད་ང་ཏང་ཀོན་གྲུ་ཨེན་ཊ་བིང་ཀྱག་ཊྲའི་ཨེང་གལ་ཉིས་ཀ། ཡ་ནི་ཀི་ཊྲའི་ཨེང་གལ་ཉིས་ཀ་ང་ཏང་ཨི་ཀ་ཅོས་ཏང་ roughly we will do it. ADC ན་ཊྲའི་ཨེང་གལ་ ABC ཨིན་པིན། སོང་མ་སོང་། ད་ཏེ་ན་ཁེ་ཏེ་ན་ཊྲའི་ཨེང་གལ་ཉིས་ཀ་ཀོན་གྲུ་ཨེན་ཊ་བིང་ཁ་ལ། ཀོན་གྲུ་ཨེན་ཊ་བིང་སྟེ་སྟིང་ནེ་ཏེ་སྟིང་ནེ་ད་ཨི་ཊྲའི་ཨེང་གལ་ཉིས་ཀ་ཀོན་གྲུ་ཨེན་ཊ་སོང་། ཀོན་གྲུ་ཨེན་ཊ་ཆ་ཅིག་ཏེ་ནེ་ད་ཀོ་ཤན་ནེ་ཀ་ང་ཏང་ཇེ་སེ་ཀི་ཨེག་སར་སའིཛ་ནང་ཀོ་ཤན་མང་པོ་ཡོད་ཀྱག་ཧེ། ཏེ་ན་རི་ལེ་ཊེཌ། ཏེ་ནེ་ང་ཏང་ཁོ་ནེ་ཀོ་ཤན་ནེ་དྲིས་ཡ་ནོག་གི་ཧ་ཀ་ཟུག་ཤེས་ང་ཏང་ in the end ཁེ་ཏེ་ན་ཁོ་ནེ་ཨེང་གལ་སུན་དྲན་ད་ཕིན་ཁོ་ནེ་སའིཌ་སུན་དྲན་ད་ཕིན། ཡ་ནི་ཀི་ so many questions ཧ་ལ་ཁེ་ཏེ་ན་ཨེག་སར་སའིཛ་ན་ཡོད་ཀྱག། ད་ཏེ་ཙ་ནེ་ང་ཏང་ཁེ་ཏེ་ན་ཏེའོ་ཅོ་ཅེས་ཨིན་ནོག། ཡ་ནི་ཀི་ once the answer བོ་ཁེ་ཏེ་ན་ང་ཏང་ཀོན་གྲུ་ཨེན་ཊ་ན་བིང་ཀྱག། ཏེ་ནེ་ आप क्या करोगे, आप लिखोगे, ཏེ་སྟིང་ནེ་ད་ཨིན་ན་ཁེ་ཏེ་ན་ང་སའིཌ་ཧ་ལ། སའིཌ་བོ་ཁེ་ཏེ་ན་ང་ཏང་ནག་ཤ་བོ་ཙ་པིག་ཤིག་ཡང་ལྟ་འོ་ཤེས་ར། ཏེ་ཁེ་ཏེ་ན་ཨི་ཟུག་ཤིག་ཡོད་པིན། A B C D. ཡ་ནི་ཀི་ཨིའུ་ན་ཨིའུ་པེ་ར་ལེལ་ཨིན་པིན། ཨིའུ་ན་ཨིའུ་པེ་ར་ལེལ་ཨིན་པིན་ཧ་ལ། ད་ཨི་སའིཌ་ན་ཨི་སའིཌ་དྲན་ད་ཅོ་གོས། ཨིའུ་ན་ཨིའུ་དྲན་ད་ཅོ་གོས། འོ་ཏེ་ཕི་ཡ་ཏེ་ནེ་ང་ཏང་ཟེར་གོས་ AB is equal to DC and AD is equal to BC. སོ་ཏོ་ཀ་ཟུག་ཤེས་ཡོང་ཟེར་ན་ད་ཨི་ཟུག་ཤེས་ང་ཏང་པྲུཕ་ཅོས་ཏེ་བོར་ཉན་ཅེས་མ་ནོག། ད་ཏེ་བ་ཅི་ཡོད་ཀྱག་ཟེར་ན་ནམ་ཅིག་ཊྲའི་ཨེང་གལ་ཉིས་ཀ་ཀོན་གྲུ་ཨེན་ཊ་བིང་སྟེ་སྟིང་ནེ་ཨེནཌ་ག་ང་ཏང་འབྲི་ཅེས་ཤིག་ཡོང་ནོག་ by CPCT. ད་ཨི་བོའི་མ་ཏལབ་པོ་ཅི་ནོག། CPCT ཏེ་བོའི་མ་ཏལབ་པོ་ནོག corresponding parts of the congruent triangle. Corresponding parts of the congruent triangle. ཡ་ནི་ཀི་ཀོན་གྲུ་ཨེན་ཊ་ཊྲའི་ཨེང་གལ་མེ་ཙམ་ཞིག་ཀོ་རེས་པོན་ཌིང་པཱརཊས་ཡོད་ཧ་ལ། ཡ་ནི་ཀི་ཨེང་གལ་ཨིན་འགྲོ་ཡ་སའིཌས་ཨིན་འགྲོ་ཏེའོ་ཁེ་ཏེ་ན་ཧ་མེ་ཤ་དྲན་ད་ཡོང་ང་ཟེར་ནོག། ཏེ་ཏེའོ་ང་ཏང་ཁེ་ཏེ་ན་ in the end same procedure, same ཀ་ང་ཏང་ཐིའོ་རེམ་ཨིན་ན་ཅོས། ཕརསཊ་ན་ཏེའོ་སེ་ཀེནཌ་ཏེ་ན་ཟུག་དྲིན་ཁྱོངས་ཏེ་སྟིང་ནེ་ལཱསཊ་ཀ་ཏེ་ནེ་ཨིའུ་དྲི་ཡ་ཟ་ཅེས་ཨིན་ནོག། ཏེ་ཀ་ནེ་ང་ཏང་ཁེ་ཏེ་ན་ཐིའོ་རེམ་ནམ་བར་སེ་ཀེནཌ་ནང་པྲུཕ་སོང་སྟེ་ནོག། Then hence proved ཟེར་ཏེ་ན་འབྲི་ཅེས་ཡ་ལཱསཊ་ཀ། Okay, theorem number second ཧ་ལ། Theorem number second, what theorem number second says? In a parallelogram, opposite sides are equal. यानी कि जो पैरेललोग्राम है, उसके जो अपोजिट साइड्स हैं, वो इक्वल हैं। So this is a parallelogram. Parallelogram है ना, lines parallel, opposite, यानी कि जो pair of opposite sides होते हैं, वो बराबर होते हैं, लाइक this. ठीक है, तो जो हमारा जो प्रीवियस थ्योरम था, 8.1 थ्योरम था, जो नंबर 1 हमने किया था, वहां पे हमने दो ट्रायंगल्स को कॉन्ग्रुएंट प्रूव किया था। ठीक है, आपने वही प्रोसीजर सारा फॉलो करना है, सिर्फ तेन्ने का ང་ཏང་ to prove བྲིས་ཏེ་ཡོད། To prove, prove ཧ་ལ། To prove བྲིས་ཏེ་ཡོད། ཏེ་ཀ་ནེ་ད་བྲི་ཅེས་ནོག། ཏེ་ཀ་བྲི་ཡ་ཟ་ཅེས་ནོག། ད་ཨི་ཐིའོ་རེམ་མེ་ཀའོ་ང་ཏང་བྲིས་ཏེ། Sides are equal. ཡ་ནི་ཀི་སའིཌས་པོ་ཁེ་ཏེ་ན་ AB equal to DC and AD equal to BC, तो आपको ये वहां पे लिखना ही लिखना है। वो वाला प्रूफ आपको हटा के ये वाला प्रूफ लिखना है। यानी कि ते प्रूफ पो थेन ते, तेने ई प्रूफ पो दिया जात, बाकी सेम प्रोसीजर बोरा जात। लास्ट का ङाता लेबा चिक, प्रूफ चोचा ने लास्ट का लेबा चिक। Once we do the proof, proof चोसे तीने लास्ट का लेबा चिक, you get this हाला। Triangle ADC is congruent to triangle ABC. ओ तेका लेबा चिक टेस्टिंग ने ता तेका ने कॉन्ग्रुएंट बिंग चोकपा, कॉन्ग्रुएंट चब बिंग टेस्टिंग ने ता ङाता त्यो नो, त्यो सिर त्यो क्या कि चब कॉन्ग्रुएंट जी बिंग टेस्टिंग ने ङाता ची आजुक गोश्योत ना हाला, जैसे कि एंगल शी गोश्योत डो, साइड जी गोश्योत डो, त्यो ङाता चिक चिक रीजन ने थ्रू ङाता ख्योंग न्यान चोत क्या। ता ते रीजन बो ङाता खेतना CPCT जे दुगलो हाला। CPCT यानी कि corresponding parts of the congruent triangle. जो दो कॉन्ग्रुएंट ट्रायंगल है उसमें जितने भी कॉरस्पॉन्डिंग पार्ट्स हैं, चाहे एंगल होगा चाहे साइड्स होगा, त्यो ङाता ख्योंग न्यान दुग जे ते हाला ले। तेना कि इक्वल चो न्यान चेज नो, क्योंकि once they are congruent, तेने ङाता ची नेन ना, they are equal. So that means AB is equal to DC and last का नो है, तेने AD equal to BC. तेने का दिया जाचे नो, रीजन बो by CPCT, corresponding parts of the congruent triangle, तेने hence proved जेते चोचेस बस। This is your second theorem. Okay, now theorem number 3. Question says the opposite angles of a parallelogram are equal. अब यहाँ पे पहले हमने किया था opposite sides are equal. अब है opposite angles of a parallelogram are equal. Again, we will draw a parallelogram. This is your parallelogram, and in that, या ले या। ता ई पैरेललोग्राम है ना, खेरते ना अपोजिट एंगल्स उन प्रूफ चोस्ते तोंग जानो हाला। तेने अगेन आता A, B, C, D बोर्चे सिनो। बोते तिंग ने ता इना खेरते ना अपोजिट के चिलो, okay, opposite angles are equal. या ले। ता अपोजिट एंगल्स पो ङाता कजुक शेपिन हाला। दरे ता खेतेना ङाता डायगोनल जिक तांस्तेना क्वेश्चन बो चुनिया नपिन। ता इना खेतेना सिंपली ची इतु बोर्चेनो। अगेन ङाता प्रीवियस चैप्टर संगमेना ङाता स्टडी चोस्तेनो। Lines and angles ना अगेन स्टडी चोस्तेनो। यांग की पॉइंट जिक जरिन। Again, this is a parallel line. यो एक पैरेलल लाइन है। This is a parallel line. Again, यो खेतेना ट्रांसवर्सल लाइन जिगनो। ई ट्रांसवर्सल लाइन है ना कॉरस्पॉन्डिंग पार्ट्स होत क्या गया? So, I'm assuming there would be some corresponding, okay, like this and this, okay. So, ता कॉरस्पॉन्डिंग एंगल्स मापो यो जानो हाला। यानी कि lines and angles पो ङाता देमो चोसे स्टडी चोस्ते होत ना, तेने फर्दर सम क्वेश्चन चिक ना चिक कनेक्ट हमेशा छानो जानो। तेना चोला सिमिलरली एक्सरसाइज आंग चिक ना चिक कनेक्टिविटी माने यो आज जानो हाला। यानी कि ते कनेक्टिविटी चस्ते ङाता इकने ग्यूस छारुक corresponding angles, corresponding angles पो खेते ना हमेशा इक्वल यो आज जाते हाला। ठीक है, ठीक। कॉरस्पॉन्डिंग एंगल्स जैसे कि यहाँ के आता 1, इका आता 2, इका आता 3, इका आता 4, इका आता 5 डीना। तेने एंगल नंबर 1 ना 3 डंडा यो आज जानो, 1 ना 3। Angle number 1 is equal to angle 3. त्यो कॉरस्पॉन्डिंग एंगल्स जुड़ गया, lines and angles है ना, यानी कि पैरेलल लाइन है ना, है लाइन वो पैरेलल का ने में दूंगा सो तेने त्यो इक्वल यो जानो। तेने चोला angle 2 is equal to angle 5 जे दुक। सो मसों सेम यंग चिक चिक तेने ना यों दुक। तेना यंग आज चिक चिक यों दुक। ते चने जे दुक। नम ई पैरेलल लाइन है ना, ई ट्रांसवर्सल बे आज इंटरसेक्ट चो आचिक, ई का एंगल निस डुब दुआ, इंटीरियर है ना। इंटीरियर है ना एंगल निस डुबा चिक, ते एंगल निस का, यानी कि कंसेक्यूटिव एंगल्स, ते कंसेक्यूटिव एंगल निस का हमेशा 180 ना डंडा होनो जानो। 180 है, इतु बोर 180 डिग्री, कवांगाता सप्लीमेंट्री जात। समझो? ओ तो ई का यूज चो सनो। ओके, now ता ङाता चिचुन गोमा गिवन, गिवन ङाता चिस्तनो, ABCD is a parallelogram. समझो, ABCD is a parallelogram. बाकी चंग में तेनो टू प्रूव है ना, टू प्रूव चोचे सेनो, टू प्रूव चोचे सेनो, angle A is equal to angle C opposite and angle D is equal to angle B opposite. སོང་མ་སོང་ལེ། Opposite angles equal होना चाहिए। ओके, ད་ཏེ་ཕི་ཡ་हम करेंगे प्रूफ। क्या करेंगे? प्रूफ ཅོ་ཨིན་ང་ཏང་། ད་པྲུཕ་ཅོ་ཅེས་སི་ཕི་ཡ་ང་ཏང་ཨ་ཟེར་ཅེས་ཟེར་ནོག། As we already know, parallelogram ཨིན་ན, this is a closed figure of parallelogram. ཏེ་ནེ་ཨི་སའིཌ་ན་ཨི་སའིཌ་ཌན་ཌ་ཡོད་དེ་ནོག། ཨི་སའིཌ་ན་ཨི་སའིཌ་ཌན་ཌ་ཡོད་དེ་ནོག། All we know from the very beginning. ཧ་ལ་ང་ཏང་ང་ལ་ཕ་ལ་རྒྱུས་ཡོད་དེ་ནོག་ཡུ་ཚང་མ། ད་ང་ཏང་ཅི་ཅོ་ཅེས་ཟེར་ནོག། ང་ཏང་ཁྱེར་ཏེ་ན་ཟེར་ཅེས་ཟེར་ནོག། AB is parallel to DC. True? AB is parallel to DC. སོང་མ་སོང་། AB is parallel to DC. ཏེ་སྟིང་ནེ་ཨི་ལའིན་བོ་ནན་ཅེས་ཟེར་ནོག། ད་ཨི་ཀ་ཊྲཱནས་ཝར་སལ་བོ་དུག་པ། जो इंटरसेक्ट कर रहा है ना, यहाँ पे और यहाँ पे, ཏེ་བོ་ཨི་བོ་ནོག། ཨི་ལའིན་བོ་ནོག་ཨི་ AD. ཏེ་ཟེར་ཅེས་ནོག། AD is intersecting. བས་ཏེ་ཙམ་ཞིག་བྲིས་ན་འགྲིག། ཏེ་ནེ་ཏེ་སྟིང་ནེ་ AB is parallel to DC, AD is intersecting ཅོ་ཅིག། ཏེ་ནེ་ཨེང་གལ་ A plus angle D is equal to 180 degree. And then because in a consecutive interior angles. A plus D, यानी कि इन इसका ཁྱེར་ཏེ་ན་ཨི་པེ་ར་ལེལ་ལའིན་ནི་ནང་ཁོ་ཨི་ཊྲཱནས་ཝར་སལ་ཀ་ཡོང་བ་ཅིག་ཨིན་ནི་ཀ་ཁྱེར་ཏེ་ན་180 ཌི་གྲི་ཡོང་བ་ཟེར་ནོག། ན་ཌན་ཌ་ནི་ཀ་ཐེས་ཏེ་ནི་ཀ་ཐེས་ཏེ་ཧེ་ཡང་པ་ལས་ཅོས་ཏེ། And this is your equation first. ཏེ་ན་ཙོགས་ལ་སེ་ཀེནཌ། Again, ཨི་ཀ་ན་ཕ་ལ་ཌིན། Again, again, ད་ཨི་སའིཌ་བོ་ནན་ཅེས། ད་ཨི་སའིཌ་བོ་ནན་ཅེས། AD is parallel to BC. AD is parallel to BC. AD is parallel to BC. ཏེ་ཙ་ན་ང་ཏང་ཌི་ཅེས། DC intersects it. ཅོས་ཏེ་ནེ་ཀ་བོར། ཏེ་སྟིང་ནེ་ནན། ཨི་ལའིན་ནི་ཀ་འོངས་ཏེ་ནོག་ཧེ། ཏེ་ཙ་ན་ཌི་ཅེས། Angle, sorry, angle D plus angle C. ཨི་ལའིན་ནི་ཀ་ནན་པ། ཏེ་ནེ་ཨི་བོ་ན་ཨི་ནི་ཀ་ནན་ཏེ་ནོག། ཨི་པེ་ར་ལེལ་ལའིན་ནི་ཀ་ཨི་བོ་ཁྱེར་ཏེ་ན་ང་ཏང་ཨིན་ཊར་སེཀ་ཅོས་པ་སང་ཊྲཱནས་ཝར་སལ་ལའིན་ཅོས་པ་སང་ཏེ་ནེ་ཨི་ནི་ཀ་ཐེ་ཏེ་ཨི་ནི་ཀ་པ་ལས་ཅོས་ཏེ་180ཡོང་ནོག། Then again, reason for this, because interior angles. Okay, you are denote ཅོས equation 2. So this was your equation first, and you ཁྱེར་ཏེ་ན equation number 2. སོང་མ་སོང་ལེ། Now we will do from equation first and second. ཏེ་ཕི་ཡ་ཨི་ཙེག་ཤིག་གོས་སོག། From first and second, we get angle A plus angle D is equal to angle this one, D plus angle C. So the common, we will cancel it. Common བོ་ང་ཏང་ཀེན་སེལ་ཅོས་ཏང་། ཏེ་ནེ་ལཱསྚ་ལི་ང་ཏང་ལུས་angle A plus angle C. Angle A ན་C. ལུས་ས་མ་ལུས། Angle A equal to, sorry, angle A equal to angle C. Angle A equal to angle C. Opposite angles ཌན་ཌ་བི་ཡ་ལེ། ཏེ་ནེ་similarly, similarly, angle B is equal to angle D. Hence proved ལེ། ངས་ཀ་ནེ་རེ་བ་ཅོ་ཨིན། དག་ས་ངས་ཙམ་ཞིག་གི་ཀ་ཐིའོ་རེམ་ཁྱེར་ཏེ་ན་ཀོ་ཌི་ལེ་ཊ་རལ་སིལ་ཏང་། ཏེ་ཀོ་ཌི་ལེ་ཊ་རལ་ལི་ཐིའོ་རེམ་ཚང་མ་ངས་རང་ཁྱེར་ཏེ་ན་ལྡེ་མོ་ཅོས་ཏེ་ཧ་གོ་སྟེ་ཡོད་དོ། ཏེ་ན་ཧ་མ་གོ་ན་རི་པིཊ་ཙམ་ཞིག་རི་པིཊ་ཉན་ན་རི་པིཊ་ཅོ་ཨ་ཟད། པྲེག་ཊིས་ཅོ་ཟེར། མེ་ཐེ་མེ་ཊིཀས་ཏེན་ན་ང་ཏང་ཟེར་ནོག་པྲེག་ཊིས་ཙམ་ཞིག་ཅོ་ན་ཏེ་ཙམ་ཞིག་ག་ནེ་ཧ་གོ་ཟེར་ཁན་བོ་ཏེ་ཕི་ཡ་པྲེག་ཊིས་ཅོ་ཨིན་ཞུགས། ཏེ་ནང་ཨ་གར་ང་ཏང་ཏེ་ནང་ཧ་མ་གོ་ན་ངའི་ཨི་སི་ཀྲིན་ནི་ཀ་ནེ་ནམ་བར་བོ་ཡོད་དེ་ནོག། ཏེ་ཀ་ཝཊས་ཨེབ་ཅོ་ན་འགྲིག་ཡ་ཀོལ་ཅོ་ན་འགྲིག། ཐེང་ཀིའུ།